ຍ ສະບາຍດີຕອນເຊົ້າທຸກຄົນ. ອີກ 300 ເມດ ລ້ຽວຊ້າຍ. ມື້ນີ້ມາພົບກັບເກດເນາະ ກັບໄອ້ເມກນີ້. ມື້ນີ້ເຮົາສອງຄົນນັ້ນວ່າຊິພາທຸກຄົນຂຶ້ນລົດໄຟໄປອຸດົມໄຊເນາະທຸກຄົນ. ເປັນໃດເມກ? ມືສັ່ນຄືເກົ່າ. ສະບາຍດີແດ່. ສະບາຍດີ ສະຫວັດດີຄັບ. ວັນນີ້ທຸກຄົນ ເຮົາຈະເດີນທາງໄກໄປອຸດົມໄຊເນາະ. ອຸດົມໄຊນີ້ເປັນບ້ານເກີດຂອງໄອ້ເກດເຮົານີ້ແຫຼະ ແຕ່ວ່າມັນຈະຢູ່ໄກຈາກວຽງຈັນໄປປະມານກີ່ຮ້ອຍໂລ? ຈັກຮ້ອຍກໍບໍ່ແນ່ໃຈເດີໂຕນີ້ນະ. 500 ເຖິງບໍ່? ໜ້າຈະປະມານ ບໍ່ຮອດ ບໍ່ຮອດເນາະ. ບໍ່ຮອດ ບໍ່ຮອດ ປະມານ 400 400 ປາຍ. ລ້ຽວຊ້າຍ. ເພາະວ່າມັນນັ່ງລົດໄຟໄປເກີນປະມານ 3 ຊົ່ວໂມງກວ່າ ມັນກໍໜ້າຈະໄກໂຂຢູ່ ຂະໜາດເປັນລົດໄຟຄວາມເລັວສູງຂອງລາວຈີນນະຄັບ. ວັນນີ້ກໍເລີຍຈະພາໄປ ແລ້ວກໍມີວິທີເດີນທາງໄປດ້ວຍນະ ງ່າຍໆ ຄ່າວໆ ນະທຸກຄົນ. ກໍການຈອງตั๋ວລົດໄຟຈອງຍັງໄງ ແລ້ວກໍການເດີນທາງຈະຕ້ອງໄປທີ່ ຂຶ້ນທີ່ສະຖານີໄຫນ ອະໄລຢ່າງເງີ້ຍ ແລ້ວກໍ ຂັບຕໍ່ໄປອີກ 2 ກິໂລເມດ. ຈະຜ່ານສະຖານີໄຫນບ້າງນະ ເຮົາຈະພາໄປທ່ຽວ ພາໄປດູກັນທຸກຄົນ. ກໍຕອນນີ້ເຊົ້າໆ ກໍກິນຂ້າວເຊົ້າກັນນະ ສອງຄົນ ສອງອ້າຍນ້ອງເຮົາ ແລ້ວກໍດຽວຂຶ້ນລົດ ລຽກລົດມາໃຊ້ແອັບລຽກລົດຂອງທີ່ລາວນີ້ນະທຸກຄົນ. ຈາກທີ່ພັກນີ້ໄປຕົງສະຖານີລົດໄຟກໍໃຊ້ເວລາປະມານສັກເຄິ່ງຊົ່ວໂມງ ປະມານນີ້ນະ ຖ້າເຜື່ອວ່າລົດໄມ່ຕິດມາກ ກໍຈະປະມານນີ້ແຫຼະທຸກຄົນ. ດຽວພໍໄປເຖິງສະຖານີລົດໄຟແລ້ວ ເຮົາກໍຈະທຳອະໄລ ເຊັກອິນເນາະ ໂຫຼດກະເປົາແລ້ວກໍອະໄລຢ່າງงี้. ດຽວໃຫ້ເກດພາດູ. ໂອເຄເນາະທຸກຄົນ ດຽວເຮົາຈະໄປເຈີກັນຢູ່ສະຖານີເນາະ. ຕອນນີ້ກໍ ເນາະທຸກຄົນ ຕອນນີ້ກໍມາຮອດສະຖານີລົດໄຟແລ້ວ ຕອນນີ້. ວັນນີ້ເຮົາເດີນທາງໄປອຸດົມໄຊແລ້ວທຸກຄົນ ນີ້ໄດ້ໄປແລ້ວ ມີ FC ຢາກໄປເຫັນບ້ານໄອ້ເກດເນາະທຸກຄົນ ນີ້ໄດ້ເຫັນແລ້ວແຫຼະ. ດຽວຊິເດີນທາງໄປນະ ຈັກໂມງລົດອອກ? 8 ໂມງຕົງນະທຸກຄົນ ແລ້ວກໍໄປເຖິງປະມານ 10 ໂມງ 40 10 ໂມງ 50 ນີ້ແຫຼະ ຖ້າມັນໄມ່ດີເລນະ. ກໍເມື່ອກີ້ເປີດດູແລ້ວນະວ່າ ຈາກທີ່ວຽງຈັນໄປອຸດົມໄຊອະ ກໍປະມານ 512 ໂລນະ ນີ້ເກືອບເປະ ເກືອບເປະ. ອັນນັ້ນທຸກຄົນ ຖ້າຫາກທຸກຄົນຈະມາທ່ຽວ 8 ໂມງເນາະທຸກຄົນ ຕ້ອງເຜື່ອເວລາໄວ້ຈັກໜ່ອຍເນາະ ບໍ່ແມ່ນວ່າ 7 ໂມງ ຫຼືວ່າ 7 ໂມງເຄິ່ງຄ່ອຍອອກມາ ເພາະວ່າມັນນະຄອນຫຼວງມັນລົດຕິດນະທຸກຄົນ. ແຕ່ວ່າຄັນແມ່ນໂມງໄປການປະມານໂມງໄປເຮັດວຽກຫັ້ນປະມານ 8 ໂມງເນາະ ຄົນຈະເລີ່ມອອກທ່ຽວທາງນີ້ ລົດຈະເຕັມປະມານ 7 ໂມງເຄິ່ງນີ້ລົດຈະເຕັມເລີຍ. ຖ້າຫາກເຜື່ອເວລາໄດ້ກໍປະມານ ຂໍຊະ 7 ໂມງຕົງໃຫ້ໄດ້ອອກມາເນາະທຸກຄົນ. ເຜື່ອເວລາ ເພາະວ່າໃຫ້ເຜື່ອເວລາເພື່ອມາຮອດພີ້ປະມານ 7 ໂມງເຄິ່ງ ຫຼືວ່າ 7 ໂມງ 8 ໂມງຍັງເນາະ ໃຫ້ມີເວລາ ມັນຈຶ່ງບໍ່ຟ້າວເຮົາທຸກຄົນ. ອັນນີ້ສະຖານີວຽງຈັນນະທຸກຄົນ ເປັນສະຖານີລົດໄຟຂອງທີ່ວຽງຈັນທີ່ລາວອະ. ສະຖານີລົດໄຟມັນຈະມີ ທີ່ນີ້ມັນຈະມີໃຫຍ່ໆສອງອັນ ກໍຄືອັນທີ່ຄຳສະຫວາດ ຄຳສະຫວາດນີ້ຄົນລະສະຖານີກັບທີ່ນີ້ນະ. ສົມມຸດວ່າໃຄບອກວ່າມາຂຶ້ນລົດໄຟໄປທາງເໜືອ ໄປທາງຈີນອະໄລຢ່າງເງີ້ຍ ຕ້ອງມາຂຶ້ນທີ່ນີ້. ແຕ່ວ່າຖ້າຄຳສະຫວາດນີ້ຈະຂຶ້ນລົດໄຟຈາກວຽງຈັນໄປທີ່ໄທນະ ກັບໄປທີ່ໄທ. ແມ່ນ ຕົວນັ້ນແມ່ນສະຖານີຄຳສະຫວາດ. ກົດປັກໝຸດຖືກເດີທຸກຄົນ ຖ້າກັນເອີ້ນແອັບເອີ້ນຫຍັງນະ ເພາະວ່າອັນສຸດແລ້ວນີ້ມານີ້ເຫັນຄົນປັກໝຸດຜິດເນາະທຸກຄົນ. ຄົນລະທິດເລີຍ. ແມ່ນ ຄົນລະທິດເລີຍ ມັນຕ້ອງໃຊ້ເວລາດົນອີກທີ່ຈະມາຮອດຕົງນີ້ນີ້ ແລ້ວກໍອາດຈະຕົກລົດໄຟໄດ້ ເພາະວ່າກໍອອກຕົງໂມງເນາະທຸກຄົນ ຕົງໂມງແຮງ. ໂອເຄເນາະ ດຽວເຮົາຈະໄປລຽນຄິວເຂົ້າໄປທາງໃນກັນທຸກຄົນ. ຜ່ານເອັກຊະເລ ຜ່ານອະໄລເນາະທຸກຄົນ. ໂອເຄ ດຽວໄປເຈີກັນຢູ່ທາງໃນທຸກຄົນ ແລ້ວກໍຂຶ້ນລົດໄປນຳກັນ. ຕາມມາ ຕາມມາ. ຕອນນີ້ເຮົາຢູ່ຂ້າງໃນສະຖານີວຽງຈັນຂອງລົດໄຟລາວຈີນເນາະ ເປັນລົດໄຟຄວາມເລັວສູງ. ກໍເຄີຍມາທີ່ນີ້ຫຼາຍຄັ້ງແລ້ວເໝືອນກັນ ແຕ່ວ່າຮອບນີ້ມັນມີອະໄລທີ່ເພີ່ມຂຶ້ນມາເນາະ ດຽວໃຫ້ທຸກຄົນດູນະ. ອັນນີ້ນີ້ ເຊເວັນອີເລເວັນ ເພິ່ງຈະເຫັນນະ ມອງເຫັນບໍ່? ເຊເວັນ ມີເຊເວັນ ແລ້ວກໍມີສະຕາບັກ ແລ້ວກໍສ່ວນກາແຟໄອ້ພັນໄທນີ້ມີມານານແລ້ວເນາະ. ແລ້ວກໍດ້ານນີ້ມີຮ້ານກາແຟເຈົ້າຖິ່ນນະ ແອມາຊອນ ແອມາຊອນນີ້ມີສາຂາທີ່ລາວເຍີະມາກນະ ທີ່ອຸດົມໄຊກໍມີນະ. ທີ່ເມກເຫັນທີ່ອຸດົມໄຊນີ້ມີສອງສາມສາຂາ ແຕ່ວັນນີ້ເຮົາກໍໄມ່ໄດ້ຈະມາກິນອາມາຊອນເນາະທຸກຄົນ. ດຽວພາມາດູບັນຍາກາດລອບໆຂ້າງໃນສະຖານີແລ້ວກັນ. ອີ່ມແຫຼະ. ກໍກ່ອນເຂົ້າມາ ອັນນີ້ເປັນທາງເຂົ້າ ທາງທີ່ເຂົ້າມາທຸກຄົນ. ຕອນເຂົ້າມາກໍຈະຕ້ອງເອັກຊະເຣພວກເຄື່ອງຂອງທີ່ນຳເຂົ້າມາເນີ້ຍ ເຫັນໄໝ ຈະມີຄົນເອັກຊະເຣ ແລ້ວກໍຈະຕວດສິ່ງທີ່ເຂົາເອົາມາ ທີ່ເຂົາຫ້າມກໍຄືພວກ ແນ່ນອນວ່າເປັນພວກອາວຸດ ພວກວັດຖຸໄວໄຟ ແລ້ວ dangerous goods ທັງຫຼາຍເນາະທຸກຄົນ. ແລ້ວກໍຈະມີພວກສັດ ສິ່ງມີຊີວິດ ແລ້ວກໍຂອງສົດເນີ້ຍເອົາມາໄມ່ໄດ້ນະ ເຂົ້າມາໄມ່ໄດ້ ເຂົາກໍຈະກັກຢູ່ຕົງນັ້ນ. ແລ້ວກໍທາງນີ້ ດ້ານນີ້ກໍຈະເປັນ ນີ້ ທາງເຂົ້າໄປລົດໄຟນະທຸກຄົນ. ຕອນນີ້ລົດໄຟມາຈອດລໍແລ້ວ. ນີ້ເຮົາໄປໄດ້ໄປສີຂຽວນີ້ເຫລອ? ແມ່ນ. ເຄີຍເຫັນເລີຍ. ເອົາມາດູ ມາດູ ມາດູ. ນີ້ຂະບວນລົດໄຟເຮົາມາຈອດລໍນະທຸກຄົນ. ດຽວເຂົາຈະລຽກຂຶ້ນປະມານອີກສັກໄມ່ນານຫຼອກ ອີກສັກ 15 ນາທີອະໄລຢ່າງເງຍ ດຽວເຂົາກໍລຽກມາລໍແຖວຕົງນີ້ແລ້ວ. ດ້ານບົນຈະມີຈໍ LED ເນາະ ຈະບອກວ່າມີຂະບວນໄຫນບ້າງ ໄປໄຫນບ້າງນະທຸກຄົນ. ທີ່ເມກທຳຈອງຕົ໋ວໃຫ້ດູອະ ມັນຈະມີຂຶ້ນມາແຄ່ຂະບວນດຽວເນາະ ເພາະວ່າເຮົາເລືອກຈາກໄປວຽງຈັນໄປອຸດົມໄຊ ເພາະສະນັ້ນຂະບວນທີ່ມັນໄປອຸດົມໄຊອະ ຕອນນີ້ມັນຈະເຫຼືອແຄ່ຂະບວນດຽວ ແຕ່ວ່າທຸກຄົນຈະເຫັນວ່າມັນມີສີ່ຂະບວນທີ່ມັນໂຊຢູ່ຕົງນີ້ ແຕ່ວ່າມັນໄປຫຼວງພະບາງ ເຫັນໄໝ ໄປຄຸນໝິງ ບາງຂະບວນມັນກໍໄມ່ຈອດ ມັນໄມ່ຈອດທຸກທີ່ນະ. ຂະບວນຂອງເຮົາເປັນຂະບວນລົດດ່ວນພິເສດ ເພາະສະນັ້ນມັນກໍຈະໄມ່ຈອດສະຖານີເລັກໆ ຢ່າງສະຖານີກາສີ ສະຖານີອະໄລອີກອະ ນາໝໍ້ອະໄລເງຍ ມັນກໍໄມ່ຈອດນະ ມັນກໍຈະຈອດສະຖານີທີ່ມັນໃຫຍ່ໆນະທຸກຄົນ. ກໍດຽວເຮົາມາລໍດູກັນວ່າຂ້າງໃນລົດໄຟມັນຈະໜ້າຕາເປັນຍັງໄງ ແລ້ວກໍມີຄວາມສວຍງາມ ຫຼືວ່າມັນສະອາດໄໝ ອະໄລຢ່າງເງຍເນາະທຸກຄົນ. ດຽວເຮົາມາລໍດູກັນ. ທຸກຄົນ ຕອນນີ້ເກດກັບພີ່ເມກກໍໄດ້ຍ່າງເຂົ້າມາ ກຽມເຂົ້າໄປລົດໄຟແລ້ວທຸກຄົນ. ຕອນນີ້ຕໍ່ປີ້ມັນຫຍັງລຽບຮ້ອຍແລ້ວແຫຼະ. ຕູ້ເຮົາໄດ້ແມ່ນຕູ້ເບີ 1 ເນາະທຸກຄົນ. ນີ້ກັບອ້າຍເມກ ຫາມເຄື່ອງທຸກຄົນ ເຄື່ອງຫຼາຍແທ້. ອັນນີ້ຕູ້ໃດນີ້? ຕູ້ 2 ນະ ຕູ້ 1 ຢູ່ພຸ້ນ. ນີ້ລົດໄຟທຸກຄົນ. ມື້ນີ້ໄດ້ໄປຕູ້ຂຽນ ໄດ້ໄປລົດຂຽວເນາະ. ລ້ານຊ້າງເນາະຕົວນີ້. ໄປ ຕູ້ 1 ຕູ້ 1 ເຂົ້າໄປກ່ອນເລີຍເມກ. ນີ້ເນາະ ໃນລົດໄຟທຸກຄົນ. ຕອນນີ້ມານັ່ງໃນຂະບວນລົດໄຟແລ້ວນະ. ນີ້ເບາະທີ່ເຮົາຈອງມາ ມັນຈະປັບໄດ້ດ້ວຍນະ. ປັບໃຫ້ດູ ອັນນີ້ຂອງຜົມ ອັນນີ້ ແມ່ນເບິ່ງນະ ອັນນີ້ ປະມານນີ້ນະ. ພິເສດບ່ອນນີ້ເນາະທຸກຄົນ ມັນຈະມີທີ່ຊາດຢູ່ຂ້າງລ່າງເດ້ ຖ້າຈື່ບໍ່ຜິດ ແມ່ນບໍ່? ໃຊ່ ມີຊາດ ຊາດຢູ່ກາງເບາະ ນີ້ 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 ມີທີ່ຊາດໂທລະສັບໄດ້ ແລ້ວກໍມີທີ່ວາງຂອງຂ້າງບົນ ດ້ານຂ້າງກໍຈະມີບອກເບີທີ່ນັ່ງ ຂອງເຮົາໄດ້ທີ່ນັ່ງ 17 BC ນະ. ເປັນຄົນລິມໜ້າຕ່າງ ໜ້າຕ່າງຕົງ ມື້ນີ້ ໂອ້ ມື້ນີ້ໂຊກດີນີ້ ໄດ້ປິ່ນຫົວໄປ. ໄປຢ່າງນີ້ເຫລອ? ແມ່ນ. ນານໆຈະໄດ້ ປົກກະຕິນັ່ງຫັນຫຼັງຕະຫຼອດ. ທຸກຄົນ ດຽວເຮົາຈະມຸ່ງໜ້າໄປທາງນີ້ເລີຍ ມຸ່ງໜ້າໄປທາງນີ້ເລີຍ. ດຽວຕອນລົດອອກຈະໃຫ້ເກດເຮົາພາໄປຣີວິວດູຫ້ອງນ້ຳ ແລ້ວກໍຕົງດ້ານໜ້າຫ້ອງນ້ຳອະໄລເງຍ ມັນຈະມີອ່າງລ້າງມືທີ່ສະອາດ ແລ້ວກໍມີທີ່ກົດນ້ຳ ນ້ຳຮ້ອນດ້ວຍນະ. ແມ່ນບໍ່? ມັນມີສອງຟາກນະ ຟາກໜຶ່ງມັນຈະເປັນອັນແບບນັ່ງ ແບບອີກຟາກໜຶ່ງຈະເປັນແບບອັນຍ່ອງໆນະ ເນາະ. ອັນນີ້ໄມ່ຮູ້ ໄມ່ຮູ້ ເນາະ ເລກໜຶ່ງ ຢ່າງໜຶ່ງເປັນຊັກໂຄກ. ແມ່ນ ຟາກ ມັນຕ້ອງມີສອງຟາກນີ້ ຕ້ອງມີຟາກໃດຟາກໜຶ່ງເປັນຊັກໂຄກ ຟາກໜຶ່ງຕ້ອງເປັນອັນນັ້ນ. ອໍ ເຫລອ? ແລ້ວກໍມື້ນີ້ຄືຊິບໍ່ໄດ້ອັນເຫັນວິວທຸກຄົນ ເພາະວ່າ ໄມ່ໄດ້ນັ່ງລິມໜ້າຕ່າງ. ອີກຢ່າງໜຶ່ງຝົນຕົກແລ້ວມັນມີອັນນັ້ນ. ມັນມີຄາບນ້ຳຢູ່ ໄປ ແຕ່ມັນບໍ່ເຫັນດີ ໄປນູ້ນອາດຈະໄມ່ຕົກກໍໄດ້ ມັນບໍ່ຕົກ ແຕ່ມັນມີ ນີ້ເດ້ ມັນເຫັນແລ້ວ ດຽວມັນວິ່ງມັນກໍຟືດ ດຽວລອງເບິ່ງຕົວຈິງເນາະທຸກຄົນ ວ່າມັນຊິມີພາບບໍ່ໃຫ້ເບິ່ງ. ຕົງວຽງຈັນກັບ ທາງລະຫວ່າງວຽງຈັນໄປວັງວຽງອະ ຍັງໄມ່ຄ່ອຍເທົ່າໃດ ແຕ່ວ່າພໍຕົງວັງວຽງປຸບ ມັນຈະມີພູເຂົາ ແລ້ວກໍມີວິວສວຍໆໃຫ້ເຫັນເນາະທຸກຄົນ. ມັນຈະຖ່າຍຍາກ ແລ້ວກໍຂໍອີກເທື່ອໜຶ່ງເນາະທຸກຄົນ ມັນຢູ່ລົດໄຟມັນບໍ່ມີສັນຍານເນາະທຸກຄົນ. ມັນຈະມີສັນຍານກໍຕໍ່ເມື່ອທີ່ລົດໄຟຈະໄປຈອດຢູ່ສະຖານີອັນໃຫຍ່ໆເນາະ ສະຖານີຄືສະຖານີຫຼວງພະບາງບໍ ສະຖານີອັນວັງວຽງ ອຸດົມໄຊ ຢ່າງນີ້ເນາະທຸກຄົນ. ມັນກໍເລີຍວ່າບໍ່ມີສັນຍານ ບໍ່ມີສັນຍານໂທລະສັບ. ສະຖານີໃຫຍ່ໆມີອະໄລບ້າງ? ບໍ່ຮູ້ ບໍ່ເຄີຍຈອດເບິ່ງ. ໜ້າຈະເປັນວັງວຽງ ແລ້ວກໍໄປຫຼວງພະບາງນະທຸກຄົນ. ສະຖານີໃຫຍ່ໆ ກໍມີ ແຕ່ລະແຂວງ ມັນຈະຜ່ານຢູ່ສີ່ແຂວງເນາະ ສາມແຂວງ ສີ່ແຂວງເລີຍທຸກຄົນ. ໜຶ່ງກໍຈະໄປ ຄັນເຮົາລຸກແຕ່ວຽງຈັນໄປ ກໍຈະແມ່ນວັງວຽງກ່ອນເນາະ ວັງວຽງ ແລ້ວກໍຫຼວງພະບາງ ແລ້ວກໍອຸດົມໄຊ ຫຼັງຈາກນັ້ນກໍຈະໄປເປັນອັນຫຼວງນ້ຳທາເນາະ. ແລ້ວກໍຖ້າຫາກກັບມາທາງພຸ້ນ ຫຼືວ່າແມ່ນອີກລົດໄຟອີກຂະບວນໜຶ່ງເນາະ ຈະເປັນລົດໄຟອັນນັ້ນ ຂະບວນນັ້ນ ຂະບວນທຳມະດາ ຂະບວນທຳມະດາຫັ້ນຈະໄປແວະອັນທຸກໆອັນນັ້ນເນາະ ທຸກໆສະຖານີອັນຍ່ອຍໆ ຈະມີ ລຸກທາງນີ້ໄປກໍຈະມີກາສີເນາະ ກາສີ ວັງວຽງ ແລ້ວກໍຫຼວງພະບາງ ແລ້ວກໍແມ່ນອັນ ອີ່ຫຍັງກໍ ບໍ່ແມ່ນ ຫຼວງພະບາງ ຫຼວງພະບາງນີ້ມີອັນຈັກສະຖານີ ສອງສະຖານີຕົວະ. ເຫລອ? ມີ ຫຼວງພະບາງນີ້ມີສອງສະຖານີນະ ຈື່ແຕ່ວ່າອັນ ຕົວໜຶ່ງແມ່ນຫຼວງພະບາງ ແລ້ວຕົວໜຶ່ງແມ່ນອັນສະຖານີ ແລ້ວກໍເຂົ້າໄປສູ່ອຸດົມໄຊ ມັນຈະມີສາມສະຖານີເນາະ ເປັນສະຖານີອັນແມ່ນ ສະຖານີອັນເມືອງງາ. ເອົ້າ ແລ້ວເຮົາຈະໄປລົງເມືອງໄຊໄດ້ຈັ່ງໃດ? ໄມ່ ໝາຍເຖິງວ່າເມືອງງາ ໄມ່ເຄີຍໄດ້ຍິນ ມີເຫລອ? ມີສະຖານີເມືອງງາເນາະ ເມືອງງາ ແລ້ວກໍເມືອງໄຊ ແລ້ວກໍນາໝໍ້ເນາະ ແລ້ວກໍຫຼວງນ້ຳທາຈະມີອີກຕົວໃດກໍ ຫຼວງນ້ຳທາກໍຄືມີແຕ່ນາເຕີຍບໍ? ມີອັນໜຶ່ງ ມີແຕ່ນາເຕີຍອັນດຽວ. ມີອີກອັນໜຶ່ງຫວາ? ອີກອັນໜຶ່ງມັນຢູ່ໃສກໍ? ຊື່ອະໄລວະ? ບໍ່ຈື່ຄືກັນທຸກຄົນ ບໍ່ຮູ້ເລີຍ. ນາເຕີຍ ແລ້ວກໍອີກອັນໜຶ່ງ ອັນສຸດທ້າຍກ່ອນຢູ່ຈີນ. ຕົວນັ້ນແຫຼະນາເຕີຍ. ໄມ່ ນາເຕີຍກໍຄືຫຼວງນ້ຳທາ ຫຼວງນ້ຳທາ ແລ້ວກໍເຂົ້າຈີນເລີຍ ແລ້ວກໍໄປອີກ ມີອີກສະຖານີໜຶ່ງກ່ອນທີ່ຈະເຖິງຈີນ. ນາເຕີຍສຸດເລີຍເດ້. ຍັງ ຍັງຫວາ? ເອີ ມີຂຽນດ້ວຍ ດຽວໄປດູໃຫ້ແປັບໜຶ່ງ ເບິ່ງໃຫ້ ເບິ່ງໃຫ້. ຂາດໃຈ ເຮົາໄມ່ໄດ້ໄປນະ ເຮົາໄປແຄ່ ສ່ວນໃຫຍ່ໄປແຄ່ອຸດົມໄຊ ກໍເລີຍຈຳແຄ່ນີ້ແຫຼະ. ບໍ່ຮູ້ເລີຍທຸກຄົນ ໄອ້ເມກຈະຮູ້ດີກວ່າ ໄອ້ເມກຄົນນັ້ນເດີນທາງເນາະທຸກຄົນ. ເຮົາຈະໄປ ເຮົາລອງ ໂພນໂຮງ ໂພນໂຮງຫວາ? ໂພນໂຮງແມ່ນຂອງວັງວຽງ. ເອີ ໂພນໂຮງກ່ອນນີ້ ໂພນໂຮງ ແລ້ວກໍອັນ ກາສີເມືອງ ວັງວຽງ ບໍ່ເຕັນ ບໍ່ເຕັນແມ່ນອັນນັ້ນ ແມ່ນຈີນ. ກໍອັນສຸດທ້າຍຄືບໍ່ເຕັນ. ເອີ ອັນສຸດທ້າຍບໍ່ເຕັນ ຕົວຫຼວງນ້ຳທາແມ່ນອັນນັ້ນ ນາເຕີຍ ນາເຕີຍ ນາເຕີຍຫັ້ນ ແລ້ວກໍໝົດລາວ. ເອົ້າ ບໍ່ເຕັນຄືຈີນແລ້ວເຫລອ? ບໍ່ເຕັນແມ່ນຈີນ. ເອົ້າ ບໍ່ເຕັນຢູ່ໃນຫຼວງນ້ຳທາໃຊ່ເຫລອ? ບໍ່ ບໍ່ເຕັນຈີນ. ເອີ ກໍໄດ້. ເຂົານີ້ເຂົາຂ້າມປະເທດ. ເອົານີ້ ໂອເຄເນາະ ປະມານນີ້ທຸກຄົນ ຖຽງກັນຮຽບຮ້ອຍລະ. ຖຽງປະຈຳເນາະ ຂີ້ກຽດນອນ ຈະນອນແລ້ວ ງອງແງ ຈະນອນແລ້ວ ງອງແງຈະນອນແລ້ວທຸກຄົນ. ດຽວວັນນີ້ພາໄປດູດ້ານຫຼັງຂະບວນເນາະທຸກຄົນ ວ່າມັນມີອະໄລບ້າງ ໄປດູກັນ. ເນີ້ຍທຸກຄົນ ອັນນີ້ທີ່ບອກນະ ມີອ່າງລ້າງມືສະອາດສະອາດ ນີ້ມີທີ່ສຽບປລັກສຽບ ເກັບສຳພາລະນະທຸກຄົນ. ແລ້ວກໍອັນນີ້ກໍຄືຫ້ອງນ້ຳ ອໍ ຕົງນີ້ໄງທີ່ຫ້ອງນ້ຳແບບນັ່ງ ແບບນັ່ງຍອງນະທຸກຄົນ ທີ່ໄອ້ເກດເຮົາບອກນະທຸກຄົນ ມີຈົກ ມັນກໍສະອາດຢູ່ນະ. ຄືຫ້ອງນ້ຳທີ່ເກດເຮົາບອກນະ ມັນຈະມີຫ້ອງນ້ຳແບບຊັກໂຄກ ແລ້ວກໍຫ້ອງນ້ຳແບບນັ່ງ. ເອີ ຈິງດ້ວຍ. ດ້ວຍ. ອັນນີ້ເປັນທ້າຍຕູ້ຂອງຕູ້ທີສອງນະທຸກຄົນ ກໍຈະມີຫ້ອງນ້ຳເປັນແນວນີ້ ໄປໄດ້. ອັນນີ້ເປັນທີ່ກົດນ້ຳທີ່ເມກບອກນະ ເຮົາສາມາດກົດນ້ຳໄປດື່ມໄດ້ນະທຸກຄົນ. ມີແກ້ວໃຫ້ນະທຸກຄົນ ແລ້ວກໍເອົາແກ້ວມາລອງກົດນ້ຳໄດ້. ນີ້ນະ ກົດປຸ່ມສີແດງເພື່ອປິດລັອກນະ ປິດລັອກນະ ແລ້ວກົດປຸ່ມສີຂຽວເພື່ອເອົານ້ຳນະທຸກຄົນ. ທຸກຄົນ ຕອນນີ້ເຮົາກຳລັງເດີນທາງອອກຈາກສະຖານີຫຼວງພະບາງ ມໍລະດົກໂລກນະ ເມືອງມໍລະດົກໂລກ ຫຼວງພະບາງ. ຂ້າງໆທີ່ຫຼວງພະບາງນີ້ມີຕູ້ຄອນເທນເນີຂອງປະເທດຈີນເຍອະ. ຕົວທ່ານເອງ ແລະ ຜູ້ໂດຍສານຄົນອື່ນໆ. ຂໍຂອບໃຈທຸກທ່ານທີ່ໃຫ້ຄວາມຮ່ວມມື. Ladies and gentlemen, on behalf of Public Security Department, we would like to remind you that smoking is prohibited in any section of the train during your entire journey, as smoking will trigger the smoke alarm and lead to the emergency stop. It is unsafe for yourself and the public. Thank you for your cooperation for contributing to a secure traveling environment. ທ່ານລະວັງຊ່ອງວ່າງລະຫວ່າງລົດໄຟກັບຂອບ ເມືອງໄຊແລ້ວ ຂະນະທີ່ກ້າວລົງຈາກລົດ. ເມືອງໄຊ ແຂວງອຸດົມໄຊ. ສຳລັບທ່ານຜູ້ໂດຍສານທີ່ຍັງບໍ່ເຖິງຈຸດໝາຍປາຍທາງ ກະລຸນາຕິດຕາມຟັງສັນຍານແຈ້ງເຕືອນເມື່ອກຳລັງ ໄວວະ ໄປ Ladies and gentlemen, ພໍດີລະ the train is arriving at Mengzai. Please mind the gap between the train and platform. If this is not your destination, please pay attention to the reminder of departure. Thank you. ຫຼາຍເດີ້ນີ້. ເລີຍ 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 ຮອດບ້ານແລ້ວ. ວ້າຍ ຮອດບ້ານແລ້ວ. ຄົນບໍ່ດຶກ ຖ້າຂຶ້ນມັນກໍຫຼາຍເນາະ ເຂົາຊິໄປນາເຕີຍ. Ladies and gentlemen, the train ໂອເຄເນາະທຸກຄົນ ຮອດແລ້ວ ດຽວກິນເຂົ້າທ່ຽງນຳກັນຢູ່ເຮືອນ. ບໍ່ຮູ້ວ່າອີ່ແມ່ເຮັດຫຍັງໄວ້ໃຫ້ກິນ. is at platform. Please stand ຄົນຫຼາຍສຸດເລີຍ ຖ້າຂຶ້ນລົດໄຟ. Across the one line and pay attention to your safety. Please take care of your children and ຮອດຕອນນີ້ ຮອດແລ້ວ ກຳລັງຍ່າງໄປເຊັກອິນເນາະ ເຊັກອິນອອກຈາກສະຖານີ. 10 ໂມງເຄິ່ງ. ຟ້າມືດຄຶ້ມຢູ່. ນີ້ເມກຢູ່ນີ້. ອາກາດດີມາກເລີຍ ເຢັນ ເຢັນສະບາຍ ເຢັນฉ່ຳ. ນີ້ເຮົາກ່ອນຈະອອກໄປຕ້ອງຫາตั๋ວທີ່ເຮົາຊື້ມາທຸກຄົນ ເພາະວ່າດຽວເຂົາຈະຕ້ອງສະແກນตั๋ວ ນີ້ທຸກຄົນ ໄປແບບເນີ້ຍ. ໂອ້ໂຫ ລົງຂັ້ນໄດອີກ. ແຕ່ວ່າເລື່ອງເຂົ້າໄປ ເຂົ້າໄປໄດ້ ມີແຕ່ວ່າເຂົ້າໄປແລ້ວ ຫໍພັກທ່ານອາຈານ ວ້າຍ ນີ້ເປັນທາງອອກນະທຸກຄົນ. ນີ້ມັນໃນສະຖານີອຸດົມໄຊ ທາງອອກ. ເລັກນິດດຽວເອງ ປະມານ ທີ່ວຽງຈັນໃຫຍ່ກວ່າປະມານ ເຄິ່ງໜຶ່ງ ມາກກວ່າ ປະມານສາມສີ່ເທົ່າອະ ສີ່ເທົ່າໄດ້. ຄົນ ດຽວວັນນີ້ພາໄປລຸຍທີ່ເມືອງໄຊ. ເຮົາ ຊ່ວງແລກໆ ເຮົາຈະຢູ່ທີ່ຕົວເມືອງກ່ອນນະ ຕົວເມືອງໄຊ ກໍດຽວທຸກຄົນຈະເຫັນວ່າມັນເປັນຍັງໄງອະໄລເງຍ. ອັນນີ້ກໍຄືເປັນຕົວເມືອງທາງເໜືອນະ ເປັນຈັງຫວັດກາງຂອງພາກເໜືອຂອງລາວເລີຍນະ. ຄືທຸກແຂວງທີ່ຢູ່ລອບໆ ອະ ຈະຕ້ອງມາຂຶ້ນລົດໄຟທີ່ນີ້ນະ ຄົນກໍເລີຍເຍອະເປັນພິເສດນະ. ໄມ່ວ່າຈະເປັນແຂວງຫຼວງນ້ຳທາມີນີ້ຫວ່າ ຜົ້ງສາລີ ຜົ້ງສາລີ ເອີ ຜົ້ງສາລີ. ແຕ່ຖ້າຂີ່ລົດເມ ຫຼືວ່າແມ່ນຫຍັງກໍຕ້ອງຜ່ານໝົດ ມັນເປັນທາງຜ່ານ. ເພາະມັນຢູ່ກາງປະເທດເນາະ ຢູ່ກາງປະເທດ ກາງພາກເໜືອ ກາງພາກເໜືອ. ນີ້ແມ່ນອຸດົມໄຊເນາະ ໃຈກາງພາກເໜືອ ທຸກຄົນ ຈະມີເພງມັນອີກ. ລຽງຄິວຍາວໆ. ວຽກປະຈຳ ວຽກປະຈຳມັນເປັນສັນຍາໄລຍະຍາວ ອັນນີ້ມັນກໍມາແທນທີ່ສາມ ຄືວ່າເຮົາກໍປະຈຳ ຄ່າລຽນຄິວ ຟັງແມ່ນຮັບຈ່າຍ. ແລ້ວມັນແບບ ມັນຈະມີຫຼາຍສ່ວນ ເຊັ່ນ ເປັນພວກການກິນ ອັນນັ້ນ ໂອ້ ຄົນໂຄດຫຼາຍເລີຍທຸກຄົນ. ມັນແມ່ນອັນສອງແຂວງເນາະ ໃຊ້ສະຖານີດຽວກັນນະ ຈະມີອຸດົມໄຊກັບອັນຜົ້ງສາລີເນາະ. ມັນເປັນອັນສອງແຂວງ ແລ້ວກໍອີກຢ່າງໜຶ່ງ ມັນສາມາດຜ່ານໄປອັນຫວຽດນາມໄດ້ເນາະ ແລ້ວກໍມັນເປັນເຫດຜົນໜຶ່ງທີ່ອາດຈະມີຄົນຫວຽດນາມເຂົາຈະມາເສັ້ນທາງນີ້ ຜ່ານທາງທີ່ຈະໄປປະເທດເຂົາເນາະ. ນີ້ຄົນຈະມີເຈົ້າໜ້າທີ່ຄອຍຢືນກວດຕົວຢູ່ນະ ຄົນຈະສະແກນ ໃຊ້ເຄື່ອງສະແກນບາໂຄດ. ມັນອັນ ປົກກະຕິຖ້າຫາກບໍ່ມີຄົນມາຮັບ ມັນຈະມີລົດໄຟຟ້າທາງນອກນະທຸກຄົນ ໄປລົດໄຟຟ້າກໍໄດ້ເນາະ ໄປຫາທີ່ພັກເຮົາ. ບ້ານເຮົາຫ່າງຈາກສະຖານີລົດໄຟປະມານເທົ່າໃດ 3 ໂລເນາະ 3 ກິໂລທຸກຄົນ ເດີນໄປກໍໄດ້ນະທຸກຄົນ ສະບາຍໆ ແຕ່ບໍ່ຢາກຍ່າງທຸກຄົນ ເບິ່ງຟ້າມືດຟ້າບົດພຸ້ນລະ. ເຮົາໄປໜ້າໂຕເຮົາກໍໄດ້ ເຮົາບັດເຮົາກັບແລ້ວເຮົາກໍຊິໄປສົ່ງ. ປ່ຽນແລ້ວ ປ່ຽນແນວແລ້ວ ຮະ ມັນມີຢູ່ ຢູ່ຫ້ອງມີຢູ່. ອ້າຍລາວຖາມເອົາອຸປະກອນເນາະ. ບໍ່ໄດ້ໄປເລາະຫວາດຽວນີ້ ຕົວເກົ່າອະ ບໍ່ມີສາຍເດ້ ຊອກສາຍຍາກໜ້ອຍ ດຽວນີ້ກໍເລີຍວ່າປ່ຽນລະ ເປັນຕົວມົນຫັ້ນ ຕົວແປ ເອີ ຕົວນັ້ນຫັ້ນແຫຼະ ມັນມີງາມຢູ່ ມີງາມຢູ່ ດຽວເອົາມາໃຫ້. ໂອເຄທຸກຄົນ ທັກທາຍສະບາຍດີອ້າຍເພິ່ນໄປ. ອັນນີ້ທັກທາຍສະບາຍດີອ້າຍເພິ່ນໄປ. ອ້າຍເມກຫາຍໄປໃສລະໂຫ ເຜີບຶດດຽວຫາຍລະ ໄປໃສລະ ເບິ່ງກັນ. ເອີ ພຸ້ນ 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 ເມກພຸ້ນທຸກຄົນ ພຸ້ນ ລາວມັກແຮງ. ເອົາຄົນຖ່າຍຮູບຕົງໜ້າສະຖານີເມືອງໄຊກັນມາ. ນັ້ນ ເປັນວິວພູເຂົາເລີຍນະທຸກຄົນເດີ ເຂົາຮອບເລີຍເມືອງເນີ້ຍ ເປັນພູອ້ອມເລີຍ ອ້ອມຮອບດ້ວຍພູ ມອງໄປທາງໄຫນກໍເຈີອະ ມອງໄປ ແລ້ວກໍນີ້ສະຖານີລົດໄຟນະ. ນີ້ສະຖານີລົດໄຟ ທຸກຄົນ ເຮົາເຖິງເມືອງໄຊແລ້ວໂດຍສະຫວັດດີພາບ. ໃຊ້ເວລາເດີນທາງປະມານເກືອບ 4 ຊົ່ວໂມງນະທຸກຄົນ ຈາກນະຄອນຫຼວງວຽງຈັນນະທຸກຄົນ. ມາຖ່າຍຮູບຄູ່ກັນໜ່ອຍ ນ້ອງຊາຍເຮົາ ກັບມາບ້ານອີກຄັ້ງ ກັບມາບ້ານໃນຮອບ 2-3 ເດືອນເນາະທຸກຄົນ. ເອີຍ ມັນເຫັນຂ້າງບົນປະ? ເຫັນ ເຫັນ ເຫັນ. ໂອເຄເນາະທຸກຄົນ ສຳລັບຄລິບເ ເດີນທາງມາອຸດົມໄຊກໍຈະຂໍຈົບໄວ້ພຽງເທົ່ານີ້ເນາະທຸກຄົນ. ສຳລັບມາຮອດບ້ານແລ້ວ ເກດກັບໄອ້ເມກຊິພາກັນໄປທ່ຽວທາງໃດ ຝາກທຸກຄົນຕິດຕາມເບິ່ງເນາະ. ໂອເຄທຸກຄົນ ຝາກກົດໄລ ກົດ ແຊ ກົດແຊ ກົດ Subscribe ໄດ້ເດີ. ໂອເຄ ສຳລັບຄລິບນີ້ຂໍກ່າວຄຳວ່າສະບາຍດີ. ສະຫວັດດີຄັບ.